ཡ། 11th ཀླཱས་སི་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསྚ་ཅེབ་ཊར་བོ་འདུག་ལེ། Structure of atom. ཀའོ་ང་ཏང་9th ཀླཱས་སི་ནང་ཡོད་པིན། ཨེ་ཊོ་མིག་སི་ཊྲག་ཅར་ཟེར་ནང་ཁེ་སིལ་ལང་སིལ་ཏེ་ཡོད་དོ། 9th ཀླཱས་སི་ནང་ཆུང་ཅིག་ང་ཏང་བྲིཕ་སི་ནང་བཏང་སྟེ་ནོག། སྔན་མའི་ཅེབ་ཊར་བོ་ང་ཏང་ཨིན་ན་11th ཀླཱས་སི་སྔན་མའི་ཅེབ་ཊར་བོ་ང་ཏང་Some Basic Concepts of Chemistry མེད་ད། ཏེ་ང་ཏང་ཅོ་ཚར་ཏེ་ནོག། ཏེ་ནང་པྲོབ་ལེམས་ཡོད་ན་ཁེ་ཀོ་མེནྚ་སི་ནང་ཡང་བྲིས་ཅེས་ནོག། ཅི་ཀ་ཟུག་ཀུ་ཨེས་ཅན་རིགས་ཡོད་ནང་། ཏེ་ནེ་ཙམ་ཞིག་ང་ཏང་ཏེ་ཅེབ་ཊར་བོའི་ནང་ཧ་གོ་གོ་ཤེས་ཡོད་པུ་ར་ང་ཏང་ཀ་བར་སོང་སྟེ་ནོག་ཡ། ད་ཏེ་ནེ་ནེགསྚ་ཅེབ་ཊར་བོ་ང་ཏང་སི་ཊཱརྚ་ཅོ་ཨིན། 11th ཀླཱས་སི་Structure of Atom ཡ་ནི་ཨེ་ཊོ་མིག་སི་ཊྲག་ཅར། ཀའོ་ཙ་ཅིག་བྲིཕ་སི་ནང་ང་ཏང་9th ཀླཱས་སི་ནང་ཅོས་ཏེ་ནོག། ཨེ་ཊམ་མི་སི་ཊྲག་ཅར་བོ་ཀ་ཟུག་ཞིག་ཡོང་འདུག། ཏེ་བོའི་ཕི་ཡ་སའིན་ཊིསྚ་སོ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 འི་མོ་ཌེལ་བཏང་ནང་གིར་ཀྱག། ཚང་མའི་སང་སྔ་ལ་ང་ཏང་Structure of Atom, ཨེ་ཊམ་མི་སི་ཊྲག་ཅར་རི་སྐོར་ལ་ཤད་ཁན་བོ་ཌལ་ཊན། ཌལ་ཊན་ཕེལ་ཆ་རུག། ཐོམ་སན་ཡོངས། ཐོམ་སན་ནང་ཕེལ་ཆ་རུག། ར་དར་ཕོརྜ་ཡོངས། ར་དར་ཕོརྜ་ནང་ཕེལ་ཆ་རུག། བོ་ཧར་ཡོངས། བོ་ཧར་ནང་ཕེལ་ཆ་རུག། Planck's quantum theory ཡོངས། ये भी अगर फेल होगा तो Tsering's theory, Dulong's theory ཅེས་ཡོང་། ཏེ་ཟུག་བསམ་པ་བཏང་འདུག་གོ་སང་བའི་རང་རང་ངི་སའིནས་པོ་ཏེ་ཡོད་ནོག། ཁེ་ཐིའོ་རི་ཞིག་དྲག་པོ་ཆགས་ན་ཏེ་ནེ་ཁེ་ཐིའོ་རི་ཡོ་ཨེབ་ལའི་ཆ་ཅེས། འོ་ཏེ་ཞིག་ཡོང་ང་ཀྱག། ད་ཨི་བོའི་ནང་ང་ཏང་སྟན་ན་ཡ་ཌལ་ཊན's atomic model བོའི་ནང་ང་ཏང་ཅི་ཟེར་པིན། ཡུ་ནང་ཡུ་ངས་ཌིས་ཀས་མི་ཅོ། བ་ཀི་ང་ཏང་ཅོ་ནེ་ཨི་བོ་ནང་ཡུ་ཅོ་གོ་ཞིག་ཏེ་ཞིག་མི་རུག་ཁེ་རང་པ་ཏ་ཆ་ཅེས་འདུག། ཆུང་ཆུང་རེ་ང་ཏང་ཟེར་ཏེ་ནང་ཁེན་ཌལ་ཊན་ཨེ་ཊོ་མིག་མོ་ཌེལ་ནང་ཐོམ་སན་ཨེ་ཊོ་མིག་མོ་ཌེལ། ཏེ་ནེ་ཌལ་ཊན་ཟེར་པིན་ཨེ་ཊམ་བོ་ཚང་མའི་སང་པར་ཊི་ཀལ་ཆུང་བོ་ནོག། ཀའོ་ང་ཏང་ཅག་ཉན་ན་མེད། ཏེ་ནེ་ཅ་ལག་ཙོགས་ཉིས་སེ་ཨེ་ཊམ་གུན་ཧ་མེ་ཤ་ཙོགས་ཡོང་འདུག། ཁོང་ནེ་ཕི་ཟི་ཀལ་ནང་ཀེ་མི་ཀལ་པྲོ་པར་ཊིས་གུན་སེམ་ཡོང་འདུག། ཅ་ལག་ཌིཕ་རེན་ཅ་ལག་སོ་སོ་ཉིས་སེ་ཨེ་ཊམ་རེ་ཡ་ལྟ་ན་ང་ཏང་ཁོང་སྐོར་པད་ཌིཕ་རེན་ཡོང་འདུག། ཁོང་ནེ་ཕི་ཟི་ཀལ་ནང་ཀེ་མི་ཀལ་པྲོ་པར་ཊིས་སང་ནང་སོ་སོ་ཡོང་འདུག་ཟེར་པིན། མ་གར་འོ་ཏེ་ཊའིམ་ཅིག་ག་ཡ་ཌལ་ཊན་ནི་ཐིའོ་རི་ཏེ་ཊའིམ་གུན་ནི་ཀ་ཐོམ་སན་ཝས་སམ་ཁོའི་ཞག་ཞིག་སིལཀ་གི་ཀློཐ་ཅིག་གོན་ན་ཀྱག། སིལཀ་གི་ཤརཊ་ཅིག་གོན་ན་ན་པོ་ཙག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 ་ཟེར་ཀྱག། ཝ་ཨི་སིལཀ་གི་ཀློཐ་ཏེ་ན་ཨི་སིལཀ་གི་ང་ཏང་ཤརཊ་པེ་ཝང་ཅ་ལག་ཅིག་ཉམ་པོ་གྲུབ་སྟེ་ནོག། ཏེ་ནང་ཨེ་ཊམ་ཡོད་ཀྱག། མ་གར་ཨེ་ཊམ་བོའི་ནང་ཅི་ཡོངས་ཏེ་ཨིན་ཅེས་འདུག། ཅརཇ་པར་ཊི་ཀལ་ཡོངས་ཏེ་ཨིན་ཅེས་འདུག་ཟེར་ཁན་ནི་སྤེ་ར་རིག་པ་ཏ་སོང་ཀྱག་ཏེ་ཟ་ནེ། ཏེ་ནེ་སའིན་ཊིསྚ་ཚང་མས་ཡ་ཀུ་ལེ་ཀུ་ལེ་མོ་ཌེལ་ཅོ་ཅེས་སི་ཊཱརྚ་ཅོས་ཀྱག། འོ་པོ་ཟི་ཊིབ་ཅརཇ་བོ་པོ་ཟི་ཊིབ་ཅིག་ནང་ནེ་གེ་ཊིབ་ཅིག་ཡོང་ནོག། ཏེ་ནེ་ཁོའི་ཐོམ་སན་ནི་ཟེར་ཀྱག། འོ་ཨེ་ཊམ་བོ་ཡོང་ད་སི་ཕེ་རི་ཀལ་ཡོང་འདུག། པུ་ར་སི་ཕེར་བོ་པོ་ཟི་ཊིབ་ཉམ་པོ་གྲུབ་སྟེ་འདུག། ཡང་ཏེ་ནེ་གེ་ཊིབ་ཅིག་ཡོང་འདུག། ནེ་གེ་ཊིབ་གུན་ཝོ་ཊར་མེ་ལོན་ནི་ནང་རྩི་གུ་ཡོང་ང་ཙོགས་ལ་འོ་ཟུག་གི་ཁོའི་ནང་ནེ་གེ་ཊིབ་ཡོང་འདུག་ཟེར་ནང་ཟེར་མེད་ད་ཁོའི། ཏེ་ཟུག་ཤིག་ང་ཏང་ད་འོ་ཏེ་ཨེ་ཊམ་བོའི་ནང་ཡང་པར་ཊི་ཀལ་ཆུང་ཆུང་རིགས་ཀའོ་པོ་ཟི་ཊིབ་ཡ་ནེ་གེ་ཊིབ་ཧོ་སག་ཏ་ཧེ། འོ་ཟུག་རིགས་ཡོང་ཅེས་ཨིན་ཅེས་འདུག་ཟེར་ཁན་ནི་སྤེ་ར་ཏེ་ཟུག་ཤད་པིན་ཀྱག། ཨོ་ཀེ། ཏེ་ནེ་ཕ་ར་ཌེ་ཟེར་ཁན་ནི་སའིན་ཊིསྚ་པོའི་cathode ray discharge tube experiment ཟེར་ཁན་ཅིག་ཅོས་ཀྱག། ཀ་བོའི་ནང་ང་ཏང་ཤེལ་ཅིག་ཊིའུབ་ཅིག་ཨི་ཙོགས་ཕོརམ་མི་ནང་ཡོད་ཀྱག། ཀ་བོའི་ནང་པྲེ་ཤར་བོ་མ་ཉུང་ངུན་ཅོས་ཏེ་ཡོད་ཀྱག། ཝེ་ཀིའུམ་བཏགས་ཏེ་ཡོད་ཀྱག་ཨི་ཀ། ཏེའི་ནང་པོ་ཏེ་བོའི་ཀ་ཧའི་བོལ་ཊེཇ་བཏགས་ཀྱག། ད་ལོ་པྲེ་ཤར་ནང་ཧའི་བོལ་ཊེཇ་ཅབ་བཏང་ནང་པོ་ཨི་ཊིའུབ་པོའི་ནང་rays start to flow from cathode towards anode. ཡང་ན་ཡ་རེས་རིགས་ཀེ་ཐོཌ་ནེ་ཨེ་ནོཌ་སའིཌ་ལ་མུབ་ཅོ་ལ་ཐོང་ཀྱག། ཏེའོ་ཁོའི་པྲོ་པར་ལི་ཅེག་ཅོས་ཏེ་ཡང་སྟན་ཀྱག། ཨི་སའིཌ་པོའི་ཀ་ཨེ་ནོཌ་སའིཌ་པོའི་ཀ་ཁོའི་ཟིང་སལ་ཕའིཌ་སི་ཀྲིན་ཅིག་པེནཊ་ཅོས་ཏེ་ནང་ཨི་ཨེ་ནོཌ་པ་བེང་བུད་དེ། ཏེ་ནེ་ཁོའི་ཨི་ཀ་ནེ་རེས་བིང་ན་པོ་ཨི་ཀ་ཡ་ཨི་ཀ་ཟིང་སལ་ཕའིཌ་སི་ཀྲིན་ཅིག་བཏང་ཀྱག། ཟུག་ཅོས་ཏེ་ཁོའི་ཟིང་སལ་ཕའིཌ་ཀོ་ཊིང་ཅིག་བཏང་ཀྱག་ཨི་ཀ། ཏེ་ནེ་ཨི་བོ་བེང་ཅིག་བུད་ཀྱག། ཨེ་ནོཌ་པ་ཨེ་ནོཌ་ཆུང་ཆུང་ཆུང་བེང་བུད་ཀྱག། ཏེ་བེང་ཆུང་གུན་ཡང་ནེ་རེས་བིང་སྟེ་ཨི་ཀ་ལེབ་འདུག་ཟེར་ཁན་བོ་ཁོའི་ཨི་ཟིང་སལ་ཕའིཌ་སི་ཀྲིན་བོའི་ཀ་ལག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 ་ཅོ་ཐོང་ཀྱག། ཏེ་ནེ་ཁོའི་ཏེ་ཀ་ནེ་ཀོན་ཀླུཌ་ཅོས་ཀྱག་གི་ཨི་ཀ་ལག་ལག་ཅེས་ཅོས་ཏེ་ནོག་ཅི་ཟེར་ན་ཨི་ནེ་ཡོང་ཁན་ནི་རེས་གུན་ཨི་ཀ་ཕོག་སྟེ་ཨིན་ནོག་ཟེར་ཏེ། ཏོ་ཕ་ར་ཌེ་ནེ་ཀྱ་ཀྱ་ཕ་ར་ཌེ་བོའི་ཟེར་ཀྱག་གི་འོ་ཙོགས་ཊིའུབ་ཅིག་ཅོ་ཨིན། ཀ་བོའི་ནང་ལོ་པྲེ་ཤར་ནང་ཧའི་བོལ་ཊེཇ་མེན་ཊེན་ཅོ་ན་ཀེ་ཐོཌ་སའིཌ་ནེ་ཨེ་ནོཌ་སའིཌ་ལ་རེས་རིགས་མུབ་ཆ་རུག། ཏེ་གུན་ན་ཀེ་ཐོཌ་རེས་ཟེར་ཨིན། ཡང་ཏེ་ཀེ་ཐོཌ་རེས་གུན་ཨི་ནེ་ཆ་རུག་ཟེར་ཁན་ཨིན་ན་ཟུ་ད་མིག་ནེ་ཐོང་ང་མ་ནོག་ཡ། མ་གར་འོ་ཏེ་ཨི་ཀ་ནེ་བིང་སྟེ་ཀེ་ཐོཌ་ནེ་བིང་སྟེ་ཨེ་ནོཌ་སའིཌ་ལ་ཆ་རུག་ཟེར་ཁན་བོ་ཁོའི་ཀ་ཟུག་ཅེག་ཅོས་ཀྱག། ཨི་ཀ་ཟིང་སལ་ཕའིཌ་དི་སི་ཀྲིན་ཅིག་ཀའོ་ཕོས་ཕོ་རེ་སེནཊ་ཨིན་ནོག། ཏེ་ལའིཊ་ཐོང་ཁན་ཏེ་ང་ཏང་ཐང་བར་ཡོང་མེད་ད། མུན་དིག་ཅིག་ན་ཁེ་ན་པོ་ལའིཊ་ཡོང་ཁན་ཅིག་ཡང་ལའིཊ་ན་ཅིག་ཁེ་ན་པོ་ང་ཏང་ཁོ་ཅར་ཇ་ཙོགས་ཤིག་ལའིཊ་མེད་ཁན་ཅིག། ཏེ་མུན་དིག་ན་ཅིག་ཁེ་ན་པོ་ཁོ་ལག་ཅོས་ཏེ་དུག་མི་དུག་ཙ་ཅིག་ཕི་ཡ། ཏེ་གུན་ན་ང་ཏང་ཕོས་ཕོ་རེ་སེནཊ་ཡ་ཕློ་རེ་སེནཊ་མ་ཊི་རི་ཡལ་ཟེར་ནོག། ཏེ་ཙོགས་ཤིག་ཏང་ཀྱག། ཏེ་ནེ་ཨེ་ནོཌ་སའིཌ་པེ་ཀ་ཏེ་ནེ་ཁོས་ཟེར་ཀྱག་ཨི་ནེ་ཡོང་དུག་རེ་ཟིག་ཨི་ཀ་ཕོག་ན་པོ་ཨི་བོ་ལག་ལག་ལག་ཅོ་རུག་ཟེར་ཀྱག། འོ་ཟུག་ཨེགས་པེ་རི་མེནཊ་ཅིག་ཅོས་ཀྱག་གོ་མ་ཕ་ར་ཌེ་བོའི། མ་གར་ཨི་ཀེ་ཐོཌ་རེས་གུན་ནི་སི་ཊ་ཌིས་གུན་པྲོ་པར་ཅིག་ཁོའི་ཅོ་མ་ཅོ་ཡོད་ཀྱག་ཡ། ཕ་ར་ཌེ་བོའི་ཇེ་ཇེ་ཐོམ་སན་ནི་པྲོ་པར་ལི་ཁོའི་ཨིན་ཝེས་ཊི་གེ་ཤན་ཚང་མ་ཁྲིག་ཆ་ཀྱག། ཏེ་ཕི་ཡ་ཌིས་ཀ་ཝ་རི་ཨོཕ་ཨི་ལེག་ཊྲོན་བོ་ང་ཏང་སུ་ཏང་སྟེ་ནོག། ཐིའོ་རི་གུན་ནི་ན་མིང་བོ་སུ་ཡོང་སྟེ་ནོག། ཇེ་ཇེ་ཐོམ་སན། ཏེ་ནེ་འོ་ཏེ་སབ་ཨེ་ཊོ་མིག་པར་ཊི་ཀལས་གུན་ནི་སྐོར་ལ་ཌིས་ཀ་ཝ་རི་སོང་ཀྱག་ཡ། འོ་འོ་ཟུག་རིག་ཡོང་དུག། ནེ་གེ་ཊིབ་ལི་ཅརཇ་སི་པི་ཤིས་ཡོང་དུག། པོ་ཟི་ཊིབ་ལི་ཅརཇ་སི་པི་ཤིས་ཡོང་དུག་ཟེར་ནང་། ད་ཚང་མའི་སང་ང་ལ་ང་ཏང་འོ་ཏེ་ན་ཌིས་ཀ་ཝ་རི་ཨོཕ་ཨི་ལེག་ཊྲོན་ཟེར་ཁན་བོ་ཀ་ཟུག་ཌིས་ཀ་ཝར་སོང་ཀྱག། ནེ་གེ་ཊིབ་ལི་ཅརཇ་སི་པི་ཤིས་ཡ་ནི་ཨི་ལེག་ཊྲོན་གུན་ཀ་ཟུག་ཌིས་ཀ་ཝར་སོང་ཀྱག་ཏེ་བོ་ང་ཏང་ཌིས་ཀ་ཤན། ང་ཏང་ཀེ་ཐོཌ་རེས་གུན་ནི་པྲོ་པར་ཊིས་གུན་ཙེག་ལྟ་ན། ཀེ་ཐོཌ་རེས་གུན་ང་ཏང་ཀ་ནེ་ཀ་རུ་མུབ་ཅོ་རུག་ཟེར་ན་ཀེ་ཐོཌ་ནེ་ཨེ་ནོཌ་ལ། ཏེ་བོ་ང་ཏང་ཐོང་ང་ལ་ཌའི་གྲམ་མེ་ན་དུག་པིན། ཀེ་ཐོཌ་རེས་གུན་ཨི་ལེག་ཊྲི་ཀལ་ནང་མེག་ནེ་ཊིག་ཕིལཌ་མ་ཏང་ཡོད་ན་ཁོང་སི་ཊྲེཊ་ལའིན་ནེ་ན་པཱས་ཅོ་ནོག། ཇེ་སེ་ཨི་ཀ་ང་ཏང་ཡུ་ཊིའུབ་པོ་ན་གླ་སི་ཊིའུབ་པོ། ཡུ་ངེ་ཀེ་ཐོཌ་ཅོས་ཏེ་མ་ཀེ་ཐོཌ་སའིཌ་ནེ་ཨེ་ནོཌ་སའིཌ་ལ་རེས་ཆ་ནོག་ང་ལ། གལ་ཏེ་སྐབས་ཐོག་ངེ་ཨི་ཀ་གཞུང་ཇ་པོ་ཟི་ཊིབ་ཡ་ནེ་གེ་ཊིབ་ཡ་ནོརཐ་སའུཐ་མེག་ནེ་ཊིག་ཕིལཌ། པོ་ཟི་ཊིབ་ཡ་ནེ་གེ་ཊིབ་པོ་ཅི་ནོག་ལྕགས་ཤིག་ཏང་སྟེ་ཡོད་ཀྱག་ཨི་ལེག་ཊྲིག་ཕིལཌ་ཏང་སྟེ། ཏེ་བོ་ཏང་སྟེ་མེད་ན་ད་ཀེ་ཐོཌ་རེས་གུན་ང་ཏང་སི་ཊྲེཊ་མུབ་ཆ་རུག་ཁ་ཏང་མུབ་ཆ་རུག། མ་གར་ཨི་ཀ་ཨི་ལེག་ཊྲིག་ཡ་མེག་ནེ་ཊིག་ཕིལཌ་ཅིག་ཏང་ན་ཏེ་ནེ་ཁོ་བེནཌ་ཆ་རུག་ཟེར་ནོག། ད་སིནས་ཨི་ཀེ་ཐོཌ་རེས་གུན་ཅི་ཆ་རུག་ཟེར་ན་ཀེ་ཐོཌ་རེས་ཟེར་ཀ་ཨི་ཀ་ངེ་ཡང་ཕི་ལོག་ནེ་ཨི་ལེག་ཊྲིག་ཕིལཌ་ཅིག་ཏང་ཀྱག། ཨི་ལེག་ཊྲིག་ཕིལཌ་ཅིག་ཏང་ན་པོ cathode rays were found to deflect towards the positive sides. ཨི་ཀེ་ཐོཌ་རེས་གུན་པོ་ཟི་ཊིབ་སའིཌ་ལ་ཀྱོག་ཀྱོག་ག་ཆ་ལ་ཙོགས་ཤིག་ཐོང་ང་ཏེ། ཏེ་པོ་ཟི་ཊིབ་སའིཌ་ལ་ཅི་ཡ་ཀྱོག་ཀྱོག་ག་སོང་སྟེ་ནོག་ཟེར་པ། Since they are negatively charged. ཁོང་ནེ་ཁོའི་ནང་ནེ་གེ་ཊིབ་ཅརཇ་ཡོད་པ་སང་པོ་ཟི་ཊིབ་སའིཌ་ལ་ཨ་ཊྲེག་ཤན་སོང་སྟེ་ནོག་ཟེར་ཏེ་ནོག། Is it fine? ཏེ་ཕི་ཡ་ནེ་གེ་ཊིབ་ཡོད་པ་སང་ཏེ་ནེ་ཁོ་འ་མིང་ཏང་ཀྱག་ཨི་ལེག་ཊྲོན་ཟེར་ཏེ། ཏེ་ནེ་ནེགསཊ་པོའིནཊ་པོ། They show heating effect. གལ་ཏེ་སྐབས་ཐོག་ཡ་ང་ཏང་ཨི་ཊིའུབ་པེ་ན་ཨི་གཞུང་ཇ་ཡ་ངེ་ཨི་ཟུག་ཤིག་བོར་ན་ཕོའིལ་ཅིག་པ་ཐིན་མེ་ཊལ་ཕོའིལ་ཅིག་གོལཌ་ཕོའིལ་ཙོགས་ཤིག་བོར་ཏང་ན་ང་ཏང་ཨི་ཀ་ཐིན་གོལཌ་ཕོའིལ་ཡ་ཐིན་མེ་ཊལ་ཕོའིལ་ཅིག་ཏེ་མེ་ཊལ་ལི་ཕོའིལ་བོ་ཚས་དུག་ཟེར་ནོག། ཨི་ཀེ་ཐོཌ་རེས་པོ་ཕོག་ན་པོ་ཏེ་བོ་ཚས་དུག། That means it shows heating effect. མན་ད་འོ་ཏེ་ཞིག་ཡོད་ཀྱག། ཏེ་སྟིང་ནེ་ང་ཏང་ཁོ་ཡང་ཡ་ཨིན་ན་ཕོར་ཨེག་ཛམ་པལ་ང་ཏང་ཨི་ཟུག་ཤིག་ཅོས་ཏེ་པང་ཁ་ཙོགས་ཤིག་བོར་ཏེ་ཡོད་ན་ཨི་ཟུག་ཅོས་ཏེ་ཕེན་ཅིག་ཙོགས་ཤིག་ཨི་ཟུག་ཅོས་ཏེ་ཨི་ཀ་ནེ་རེས་ཅིག་ཕོག་ན་པོ་ཏེ་པང་ཁ་བོ་འཁོར་དུག་ཟེར་ནོག། That means they show some mechanical effect. མེ་ཀེ་ནི་ཀལ་ཟེར་ན་ལས་ཅོ་ཅེས། ཏེ་ལས་སི་ཨི་ཕེཀཊ་པོ་སྟན་དུག་ཟེར་ནོག། མེ་ཀེ་ནི་ཀལ་ཨེ་ནར་ཇི་ཞིག་པྲོ་ཌིའུས་ཅོ་རུག་ཟེར་ནོག་ཀེ་ཐོཌ་རེས་གུན་ནི། འོ་ཏེ་ཞིག་ཁོའི་པྲོ་པར་ཊི་བོ་ནོག་ལེ་ཡོང་། ཏེ་ནེ་ཉམ་པོ་ཇེ་ཇེ་ཐོམ་སན་ནི་ཅི་ཅོས་ཀྱག་ཁོའི་ charge to mass ratio. དག་ས་ང་ཏང་ནེ་གེ་ཊིབ་ལི་ཅརཇ་ཀེ་ཐོཌ་རེས་ཀ་གུན་ལ་ང་ཏང་ཨི་ལེག་ཊྲོནས་མ་ལོ། ཏེ་ཙོགས་པར་ཊི་ཀལས་གུན་ནི་ན་ charge to mass ratio ཕིངས་ཀྱག། ཨི་ལེག་ཊྲོན་ཅིག་གི་ charge to mass ratio ཕིང་ན་པོ་ཁོའི་ཝེ་ལུ་ཡོང་ཀྱག་ 1.75 into 10 raised to the power 11 coulomb per kg. ཨི་ཝེ་ལུ་ཨིམ་པོར་ཊེནཊ་ཨིན་ནོག། ཨི་གུན་ནི་ཨི་ཏུ་བོར་ཅེ་ནོག་ཀེ་ཡ་ཅོས་ཏེ། Charge to mass ratio ཕིངས་ཀྱག་ཁོའི་ཇེ་ཇེ་ཐོམ་སན་ནི་ཨི་ལེག་ཊྲོན་ཅིག་གི་ charge to mass ratio ཕིང་ན་པོ་ 1.75 into 10 raised to the power 11 coulomb per kg ཡོང་ཀྱག། ཏེ་བོ་ཡ་ཏེ་ཊའིམ་པེ་ཀ་མི་ལི་ཀན་ཨོའིལ་ཌྲོབ་མེ་ཐོཌ་ཡང་ཅརཇ་ཕིངས་ཏེ་ཡོད་ཀྱག། ཏེ་བོ་ན་པོ་ཟོབས་ས་ཀྱག་ཁོའི་ཟུག་པོ་ཁོའི་ཐིའོ་རི་བོ། ཏེ་བས་ན་ཅརཇ་ཨི་ལེག་ཊྲོན་ཅིག་ཅིག་ཅརཇ་པོ་ཙམ་ཡོང་དུག་ཟེར་ན་ minus 1.6 into 10 raised to the power minus 19 coulomb. ད་ཨི་མི་ལི་ཀན་ནི་ཕིང་ཁན་ནི་ཅརཇ་ནང་ཁོའི E over M ratio ཕིང་ན་ E over M ratio ཕིང་ན་ that is equal to 1.75 into 10 raised to the power 11 coulomb per kg མི་རོ། ཏེ་ན་ཨི་ན་ཅརཇ་པོ་ཏང་ན་ 1.6 into 10 raised to the power minus 19 coulomb upon mass is equal to ཨི་ཝེ་ལུ་ཅབ་ཏང་ན་ཏེ་ནེ་ང་ཏང་mass of an electron ཨང་ཕིང་ཉན་ན་ནོག། འོ་ཏེ་ཨི་ཐུ་བོར་ཅེ་ནོག། ཨི་ཟུག་རིག་ཁོའི་ཀལ་ཀུ་ལེ་ཤན་རིག་ཏང་སྐྱག་ཀ་བའི་བེ་སིས་སི་ཀ་ཏེ་ནེ་ཁོའི་མིང་བོ་ཡོངས་ཏེ་ནོག། ད་ཏེ་ནེ་ཏེ་ན་ཙོགས་ལ་པྲོ་ཊོན་ནི་ཌིས་ཀ་བ་རི་ཡོང་ང་ཏང་ཨི་གོལ་སི་ཊིན་ནི་ཅོ་སྐྱག། ཏེ་ན་མོ་ཌི་ཕའིཌ་ཀེ་ཐོཌ་རེ་ཊིའུབ་ཅིག་ཙོགས་ཤིག་ཁྱོངས་སྐྱག། ཀ་བའི་ནང་ང་ཏང་རེས་གུན་ཀ་ནེ་ཀ་བ་ཕ་ལོ་ཆ་ལ་ཐོང་སྐྱག་ཨེ་ནོཌ་ནེ་ཀེ་ཐོཌ་སའིཌ་ལ། ཏེ་རེས་གུན་ནི་མིང་བོ་བོར་སྐྱག་ཀེ་ནལ་རེས། ཀ་གུན་པོ་ཟི་ཊིབ་ལི་ཅརཇ་ཡོང་སྐྱག། ཏེ་ཕི་ཡ་ཁོང་ལ་པྲོ་ཊོན་ཟེར་ནོག། པྲོ་ཊོན་སི་ཨིན་ན་ཨི་ཐུ་བོར་ན་འགྲིག་ཅེས་འདུག། ཏེ་ཟུག་ཤིག་ཡ་ཁོའི་ཌིས་ཀ་བར་ཅོ་སྐྱག་ཟེར་ཏེ་ནོག་པྲོ་ཊོན་ནི་ཀ་པྲོ་ཊོན་སི་གུན། ཏེ་པྲོ་ཊོན་སི་ཀ་ཅརཇ་ཙམ་ཡོང་འདུག་ཟེར་ན་ plus 1.6 into 10 raised to the power minus 19 coulomb. ཨི་ལེག་ཊོན་ནི་ཨོ་པོ་ཟིཊ་པོ་ཅབ་འོ་ཐུག་ཡོང་འདུག་ཟེར་ཏེ་ཁོའི་ཕིངས་ཏེ་ཡོད་ཀྱག། ཏེའོ་ང་ཏང་བྲིཕ་ཅིག་ཨིན་ན་ཡོད་ཏང་སྟེ་ཡོད་ཀྱག། ཏེའི་སྟིང་ནེ་ང་ཏང་འདུག་ལེ་ discovery of neutrons. ད་པར་ཡང་ང་ཏང་ཨེ་ཊོ་མིག་མཱས་གུན་ཨེ་ཊོ་མིག་མཱས་པོ་ཝེ་སེ་ང་ལ་ཀ་ཟུག་ཕིང་ཡོད་ཀྱག། Number of protons plus number of electrons. མ་གར་ཡོད་ཏང་ནང་ཡ་པར་ཡ་ཟོབ་ས་མེད་ཀྱག། མཱས་པོ་མང་རིག་ཡོང་ཀྱག། ཏེ་ནེ་ཁོང་ན་ཨའི་ཌི་ཡ་ཞིག་ཡོངས་ཀྱག། ཇེམས་ཅེཌ་ཝིག་ཨེན་སའེན་ཊིསཊ་ཡང་རིག་ཡོད་ཀྱག། ཏེ་གུན་ནེ་ཟེར་ཀྱག་ཀི་ཨིན་ན་ཡང་པར་ཊི་ཀལས་རེ་ཡང་ཡོང་གོ་ཤེས་འདུག། ཀ་བའི་བཞག་སྟེ་མཱས་པོ་ཀོན་ཊི་བིའུ་ཤན་ཏང་ཀྱག། ཁོའི་ཨེ་ཊོ་མིག་མཱས་པོ་ཀོན་ཊི་བིའུ་ཤན་ཏང་ཀྱག་ཟེར་ཏེ་ནོག། ཏེ་ནེ་ཏེའོ་ང་ཏང་སི་ཊ་ཌི་ཅོ་ན་པོ་ཏེ་ནེ་ཁོང་ནེ་ཟེར་ཀྱག་ཀི་ཡང་པར་ཊི་ཀལ་ཞིག་ནིའུ་ཊོན་ཟེར་ཁན་ཞིག་ཡོང་འདུག། ཀ་བའི་བཞག་སྟེ་ང་ཏང་མཱས་པོ་མང་ཡོང་འདུག་ཟེར་ཁན་ཞིག་ཁོའི་ཐིའོ་རི་ཏང་སྟེ་ཡོད་ཀྱག། ཏེ་ཕི་ཡ་ནིའུ་ཊོན་ནི་ཌིས་ཀ་བ་རི་ན་ཁོའི་མིང་ཡོངས་ཏེ་ནོག། ཇེམས་ཅེཌ་ཝིག། ཀ་བའི་ཏེ་ནེ་ཁོའི་ཟེར་ཏེ་ཡོད་ཀྱག་ནིའུ་ཊོན་ཟེར་ཁན་ནིའུ་ཊྲལ་ཅརཇ་མ་གར་མཱས་ཤིག་ཡོང་འདུག་ཟེར་ཀྱག། ད་ཉམ་པོ་ཁྱེད་ཨི་ཊེ་བལ་ཅིག་ཙོགས་ཤིག་ཕོརམ་མེ་ན་ཨི་གུན་ཨི་ཐུ་བོར་གོས་ས་ནོག་ཡ། It's very very important. ཁྱེད་ཕེར་ཅིག་ཅོས་ཏོང་ངེ་ཨི་ཀ་རབ་ཅིག་ཙོགས་ཤིག་ཅོས་ཏེ་ཡོད། Subatomic particle, electrons, protons ནང་ནིའུ་ཊོནས། ཁོ་ཇེ་ཇེ་ཐོམ་སན་ཨི་གོལ་སི་ཊིན་ཇེམས་ཅེཌ་ཝིག་གུན་ནེ་ཌིས་ཀ་བར་ཅོས། སིམ་བལ་ e p n། ཨི་ལེག་ཊོན་ནི་ཕི་ཡ་ e, proton p, neutron n། Absolute charge ཁོང་ནེ་ཀ་ཁོའི་ཨེབ་སོ་ལིའུཊ་ཅརཇ་བོ་ཙམ་ཨིན་ནོག། ཨི་ལེག་ཊོན་ཞིག་ཀ་ minus 1.6 into 10 raised power minus 19། པྲོ་ཊོན་ཞིག་ཀ་ plus 1.6 into 10 raised power minus 19། ཡང་ནིའུ་ཊོན་ཞིག་ཀ་ 0། ད་ཨི་ཊེ་བལ་བོའི་ནང་ང་མཱས་ཅོ་ལ་ལྗེ་ཐོག་ཡ་ཨི་ངོ་ཤེས་ཁྱེད་མཱས་ཅོས་ཏོང་། ཨི་ལེག་ཊོན་ཞིག་ཀ་མཱས་ཙམ་ཡོང་ནོག་ཟེར་ན་ 9.1 into 10 raised to the power minus 31 kg། པྲོ་ཊོན་ནང་ནིའུ་ཊོན་ཉིས་ཀའི་ཌན་ཌ་ཡོང་ནོག། 1.67 into 10 raised to the power minus 27། ཨི་བོའང་ཏེ་ན་ཡོང་ནོག། ནིའུ་ཊོན་ཡང་ཉིས་ཀོ་ནིའུ་ཀི་ལི་ཡས་ན་ཡོད་ཀྱག། ཀ་བའི་བཞག་སྟེ་ཨེ་ཊམ་མི་མཱས་པོ་ཡོངས་ཏེ་ནོག་ཟེར་ནོག་ད། རི་ལེ་ཊིབ་ཅརཇ་ཨིན་ན་ང་ཏང་ནོར་མལ་ཁོང་ནི་ཀ་ཅརཇ་ཀ་ཟུག་ཡོང་འདུག་ཟེར་ན་ minus 1། ཨི་བོའི་ཀ་ plus 1། ཁོའི་ཀ་ 0། ཏེ་ནེ་ཡོད་ཏང་ང་ཏང་ང་ལ་ཟེར་ཏེ་ནོག། ཨི་ཊེ་བལ་བོ་ངེ་ཞེ་ཨི་ཐུ་བོར་གོས་ཤེས་ནོག། It's very very important. ཡ་ཏེ་ནེ་ང་ཏང་ནེགསྚ་པཱརཊ་པོ་ནེགསྚ་ཀ་ལཱས་སི་ནང་ཅོ་ཨིན་ལེ། ཇུ་ལེ།